阿罗明个了吧？人家提到哦，讲嘛耍皮，但是会别的，不要去接触到过，除了起码吧嘞。但慢慢水面阿罗，不要去讲几看啥家吧是。啊，前年个也来开嘛，不要去那个把到过事情家吧是。今年事情咩，那个把到讲什个，啊，落到单批吧嘞。新药啊，看见啊，把个东西得白耶；新药啊，看见桥把个东西是得白耶批吧嘞。啊，对的话，怕手钱批看有家吧说，我的过阿罗了白木个面没得来，我的家呀的啊，但等下生意，我生意去的嘞，等下到你有意，啊，讲木个我的过阿罗都没来，我个生路到木到开米到伊。阿罗都来伊，那得切。啊，讲木个我的过阿罗都来请啊，讲给嘛现在点好，我个西路到木到对伊阿罗都来请啊，现在伊，不要去弄把到阿片，阿罗包不要去讲几百把子，今天不要去弄把到个谁请来干嘛？得去修个。को अलो संधा ताए को लो छेंतलो लोपो को नी छेंतलो नेपो को प्यो छेंतलो प्योपो लोका चिको लाराम होबू सोरागो भयार खे नुकपा दो आफी फोप्या था पारे काउ के बोमा शिरे अफा खमी दोई अलो गो लाई छिंगा काउ के बोमा शिरे अफा खमी दोई अलो रो ताए लोपो लोंगा लोका चिको सेंते दे सोरा तुया बारे आमें बाजाऊं ले चुनाव चुमारो से सिचिंग जाबासो यखु लूलो का मा चोरो खिया ताइवान मा म्याओ म्या स्वागा दी अच्छे ले गो नने ले माने रा तुया बारे बाजाऊं ले खिया तछोरेगा को लो छेने आया तुए तखिशु नमानाय तेंदा हो तुया बारे को चाइदे आया हो तुई दे खमा तखिशु नमानाय चुई जोरा गो तुया बारे दी एयारी हा काउ दे लो थेने या पे में खमी दो अलो शी बातला खमी दो अलो शी दो लो बा खमी दो अलो मशी दो मलो ने लो आपे छमारे तखिन शो खमी दो अलो शी दे अया को बे तू लो दे खमी दो अलो शी दे अया को बे तू लो फो लोका जी को लारा फिते थोनी लगाओ बे चनो चोमारो हाले खमी दो अलो शी दे अया को लो बो फिते आमें तखिन शुगा यो हाले थे का ने बतिसा खा पीमा तो थे मा वुनी दो आपी पोसं चिंगो खाया दे खामा ये ले से ती असा अंगा खा बीमा आशा शौंदे छेमा तू बाई साला दे छे सदा मना का थला पीमा तखिन शुगो प्यो बारे खम्या काइने ने चाउ खे गो मो फियों लो बीमा आवा सालाई बाला लो प्यो बारे तखिशु मलो नाइ बुला तखिशु चाउ खेगा ने मो फियों मलो नाइ बुला लो नाइ दे ताइ में लो ला मलो बु बाजाऊं ले खमी दो लो दो ताइ लो फो तू ला रा फिते आमें तखिशु का चाउ खे दे आफिन अब्या ये म्यो नुए दे ले तू लो या दे ताइ में तू लो ला मलो बु नौ तछेगा सदा मना का तखिशु खो बीमा दो को याउ तो रे यरूशलेम बीमा दो ने खोंचा बो सदा मना का तखिशु प्यो ले मे को काउ के तमारे छिपी ले में खोचा लाई बार तखिशु खोचा ला म खोचा बु बाजाऊं ले खमी दो अलो ताइ लो भो तू लो का जियो ला दा फिदे अकई सदा मना लो खाइ दे ताइ तू लो छिए जाति त बने तू लो छि अच्छे त थमका खोचाई मा ते नाइ दे ताइ में तू लो ला लो बु चाउ खे को ले मो फियों लो मा तू अवा सा लो या दे तू लो ला मलो बाजाऊं ले काउ के बो मा शी दे अफा खमी दो ए अलो दो को लो भो तू ला दा फिते आमें तोनी ला काउ बे चनो चुमारो दी ले को लो नाइ दे अया शी पे में को लो ता दे अया शी पे में खमी दो अलो मशी मलो भो तों ते ने रा फिते आमें अखु लू म्याओ म्या स्वा को लो ता दे अया ले तू म्याओ लो प्या छिन ने को ता दे अया ले तू म्याओ प्या छिन ने च्वा छिन ने तखिशु दिलो च्वा छे कबालो का मशी ले लू आलों थे तू ताबा दाइ में तू लो ला मलो बू
ဘာကြောင့်လဲအဖခမည်းတော်အလိုရှိတဲ့အရာကိုပဲသူလို့ဖို့လာတာဖြစ်တယ်အာမင်နောက်တစ်ချက်ကသခင်ရှုကိုတနေ့ကြတော့ဥယျာဉ်မှာသခင်ရှုကိုလာဖမ်းတဲ့ရန်သူတွေလာတဲ့အချိန်သခင်ရှုကဘာပြောလိုက်လဲငါလွတ်ချင်ရင်ကောင်းကင်ဘုံမှာကောင်းကင်တမ12တပ်ကိုငါခေါ်ပြီးမှမင်းတို့နဲ့စစ်တိုက်ခိုင်းလို့ရတယ်ဒါပေမဲ့ငါမလုပ်ဘူးအခုချေခမရတို့အခြေပဲလို့သခင်ရှုကကိုယ့်ရဲ့ကိုရန်သူလက်ထက်မှာအလိုက်ပါတယ်ကောင်းကင်တမ12တပ်ကို तू မခေါ်နိုင်ဘူးလားခေါ်နိုင်တယ်ဒါပေမဲ့ तू လုပ်လားမလုပ်ဘူးဘာကြောင့်လဲကောင်းကင်ဘုံမှာရှိတဲ့အဖခမည်းတော်ရဲ့အလိုကိုဆောင်ဖို့ तू လောကကြီးကိုကြွလာတာဖြစ်တယ်အာမင်နောက်ဆုံးတစ်ချက်ကသခင်ရှုကမကြာခင်လက်ဝါးကားတိုင်ပေါ်မှာရောက်သွားပါတယ်သူလက်ဝါးကားတိုင်ပေါ်မှာရောက်သွားနေတဲ့ချိန်လူမြောက်များစွာကသူ့ကိုကဲ့ရဲ့တယ်သူ့ကိုပြစ်တင်ကြတယ်သူ့ကိုပြည့်ရပြုတ်ကြတယ်မင်းဒီလက်ဝါးကားတိုင်ကနေဆင်းပြပါလားမင်းကိုငါတို့ယုံမယ်မင်းကိုဖျားသားလို့ငါတို့ယုံမယ်မင်းကိုရှင်ဘရင်လို့ငါတို့ယုံမယ်မင်းလက်ဝါးကားတိုင်ကနေဆင်းပြပါလားလို့သခင်ယေရှုကိုလူမြောက်များစွာကကဲ့ရဲ့ကြတယ်အကရဲ့သခင်ယေရှုကလက်ဝါးကားတိုင်ကနေအခြေတရားမကအခြေတထောင်တောင်းမကဆင်းပြီးမှတဲလို့ရတယ်ဆင်းလိုက်တဲလိုက်သူလှုပ်လို့ရတယ်ဘာကြောင့်လဲသူအရာခတ်သိမ်းကိုသူတတ်နိုင်တယ်ဒါပေမဲ့သူလှုပ်လားမလှုပ်ဘူးဘာကြောင့်လဲကောင်းကင်ဘုံ၌ရှိတော်မူသောအဖခမည်းတော်ရဲ့အလိုကိုဆောင်ဖို့လောကကြီးမှာလာလို့ဖြစ်တယ်အာမင်ဒါဆိုရင်ကျွန်တော်တို့ဒီလောက်ဆိုနားလည်လိမ့်မယ်လို့ကျွန်တော်ယုံကြည်တယ်ကျွန်တော်တို့လုံနိုင်တဲ့အရာရှိပေမဲ့ကျွန်တော်တို့လုံတတ်တဲ့အရာရှိပေမဲ့လောကကြီးမှာငါဒါလုံတတ်တယ်ငါဒါလုံနိုင်တယ်ဆိုတဲ့ပုံစံမျိုးနဲ့ဝါကြွားဖို့လိုသလားမလိုဘူးနောက်ပြီးတော့ကိုလုံတတ်တိုင်းကိုတော်တိုင်းတတ်တိုင်းလုံဖို့ဟုတ်လားမဟုတ်ဘူးဘာကြောင့်လဲအဖခမည်းတော်အလိုရှိသလားအဖခမည်းတော်အလိုမရှိဘူးလားဆိုတာစင်ချင်ပြီးမှလုံဖို့ဖြစ်တယ်အာမင်ဒီနေ့ကြားရတဲ့နှုတ်ပတ်တော်အဖြစ်မိတ်ဆွေတွေကောင်းကြီးဖြစ်တယ်ဆိုရင် share ပေးကြပါကြားနာရတော့သူတယောက်စီတိုင်းပေါ်မှာဘုရားသခင်ကောင်းကြီးပေးပါစေ